መርሐባ ብኩም ሐይሳም ወሐይሳት መተቅብለትና፣ ሰላመ ቀድም ናይ ላ ሰዓት ለአኽባር ቀድምኩም። ሰልፍ አርእስ አኽባር። እት እስብዳልየት ኦሮታ እግል አጀኒት ዐመልያት ልብ ገብእ ሀላ። እት ሙዲርየት ዐዲ ቀይሕ ካልኣይት ፍድኢት ሰረጣን ርሕም 9 ዓመታይት ሰፈር ተሸርሐ። እት ኩልየት ማይ ነፍሒ 326 ደረሳይ እብ ለትፈናተ ምህናት ደሐረው። ቻይና፣ ፓኪስታን ወኢራን እት ጋብሆት እርሃብ ለረከዘ ህድግ ሰርገለያ። ሩስያ ወስዑድያ ዕላቀተን እት መጃላት ትጃረት ወስናዐት ክምሰል ለአደቅባ ሐበረያ። ቅዋት አምን እስራኤል እት ራመላ ዐመልየት ዋስዐት ክምሰል አጅረው ተሸርሐ። ተፋሲል ለአኽባር። እብ መዓወነት ኤረትርዪን ወውላድ ኢጣልያ ሐካይም እት እስብዳልየት መርጃዕየት ኦሮታ እብ ጠቢዐት መሻክል ልብ እግል ለቦም አጀኒት ዐመልያት ገብእ እግሎም ህላ። ለዐመልየት ገብእ እግሎም ለህላ አጀኒት ልትወለዶ እት ህለው ምስሎም ለትከለቀ መሻክል ክምሰልቱ አው ህዬ እብ ሰበብ ዐንቀር ለልትረአ ሕማም ልብ ለቦም ክምሰልቶም ለሐበረት ሜዲካል ዳይሬክተር እስብዳልየት አጀኒት ፕሮፌሰር ጽገሬዳ ገብረሂወት፣ እት ቀበት 21 ሰነት እግል ዝያድ 1600 ጅና ዐመልየት ክምሰል ገብአት እግሎም ወፍገሪት ክምሰል ትረከበት ምኑ ወደሐት። ለእብ ሰበብ ገሽለት ቫይረስ ኮሮና እግል 4 ሰነት እት ኩሩም ለጸንሐ ዐመልያት እብ ድግማን ምን አንበተ ሰዳይት ዐቢ ክምቱ እት ሸርሕ፣ ለዐመልየት ወደው አጀኒት ቀደም እላ ፍሩጋም ሰበት ለወዱ አጀኒት ቀደም እላ ፍሩጋም ሰበት ዐለው እት ሰርገል ናይላ ካድም ተረት ዐባይ ክምሰል ቡ ሸርሐት። ምስል እሎም ምን ሰነት 2022 እንደ አንበተው እት ለአትቃብሎ ከደማት ሀይቦ ለህለው ውላድ ኢጣልያ ምኤምረት ለገብእ መትዓዋን እምበላ እት ዓፍየት ናይላ አጀኒት ልቡ ዶር እት ዐደዮት ዕልም ወተጃርብ እብ ቀሎ-ቀሎ ለኢልትረአ ዶር ክምሰል ቡ ፕሮፌሰር ጽገሬዳ እብ ተውሳክ አፍሀመት። መመቅርሐይ ሽቁል እስብዳልየት መርጃዕየት ኦሮታ ሰይድ ተወልደ ዮሐንስ እብ ተረቱ፣ ለምስል እት ክልክልኤ ሰነት ምን ኢጣልያ ለመጽኦ ሐካይም ለገብእ ተዓውን ምህናት እብ ጠቢዐት መሻክል ልብ ለቦም አጀኒት ፍገሪት ሰኔት ክምሰል ቡ ዲብ ሸርሕ፣ እትሊ ወክድ እሊ ምን 2 አስክ 9 ጁን ዐመልያት ክምሰል ገአ ሐበራ። አንፋር ናይላ ምን ኢጣልያ ለመጽኦ መሕበር ውዳይ ስን ላቶም አሰይድ አለም ደሞዝ ወሲኒየር ሲልቫዮ ሄኒ ለወራት ሰኒ ድቁብ ምንማቱ፣ ምስል ስቡላም ሰብ ምህነት ወእዳሪን ናይላ እስብዳልየት እብ መትዓዋን ለገብእ ሰበትቱ ለለደምዕ ክምቱ ሸርሐው። እት ሙዲርየት ዐዲ ቀይሕ ምን 29 ማይ አስክ 2 ጁን ለገብእ ካልኣይ ፊራሮ ፍድኢት ድድ ሰረጣን ርሕም 9 ምእታይት ስርግልት ክምሰል ዐለት ትሸርሐ። እብ አሳስ ለፈግረ በርናምጅ እት 25 መርከዝ ምን 9 አስክ 14 ሰነት ለዓማረን 4111 አዋልድ ፍድኢት ክምሰል ነስአያ እት እስብዳልየት ዐዲ ቀይሕ መስኡል ከደማት ዓፍየት አሰይድ ወልደአብ ገብረእግዚኣብሄር ሐበራ። ምን ዮም 21 አስክ 25 ኖቨምበር ሰነት 2022 እተ ለገብአ አወላይ ፊራሮ ፍድኢት ድድ ሰረጣን ርሕምመ፣ እት 25 መራክዝ 3857 አዋልድ ፍድኢት ክምሰል ነስአያ ዲብ ሸርሕ ህዬ፣ እተ ለትዘከረ ዕምር ፍድኢት ለኢነስአያ አዋልድ እት ቅሩቦም እተ ልትረከብ መርከዝ ፍድኢት እግል ልትሀየቦም ትፋና። መሕበር ወጠን ሸባብ ወደረሳ ኤረትርያ መንጠቀት ሳዋ ወመአሰሳት ተዕሊም ውቁል እት ኩልያት ማይ ነፍሒ እብ ለትፈናተ ምህናት ተእሂል ሀይቦም ለዐለው 147 አዋልድ ለልትረከበ እቶም 326 ደረሳይ እት ዮም 6 ወ7 ጁን ደሐረው። ለተእሂል አርትዖት ቪድዮ፣ ህግያ እሻረት ወህግያ ዐረብ ክምሰልሁመ አምር ክቱብ፣ ግራፊክስ ወኤሌክትሮኒክስ ለሸምል ቱ። እት ዓደት ለመድሐራት መስኡለት መሕበር ወጠን ሸባብ ወደረሳ ኤረትርያ መንጠቀት ሳዋ ወመአሰሳት ተዕሊም ውቁል አሰይደ መንሱር እስማዒል እተ አስመዐተ ከሊመት፣ አግደ ሀደፍ ናይላ ተእሂል ደረሳ መጥመጦር ድራሰቶም አካዳምየት እብ ምራዶም ለሐረዉ ምህናት ተእሂል እግል ልርከቦ ክምሰልቱ ሐበረት። ዐሚድ ኩልየት ዕሉም ጠቢዐት ፕሮፌሰር ገብራይ አስገዶም ወዐሚድ ኩልየት ሀንደሰት ወቴክኖሎጂ ዶክተር ካሕሳይ ንጉሰ እብ ተረቶም፣ መሕበር ወጠን ሸባብ ወደረሳ ኤረትርያ እት አምዕላይ ወራታት ናይለ ኩልየት ለወድዩ ዶር እት ለሐምዶ፣ ሸባብ ደረሳ ኩልየት እተ ልትነዘም ተእሂል ምህነት እብ ፈዛዐት እግል ልሻርኮ ትፋነው። ወካይል ለተእሂል ለሀበው ህዬኒ ለእግሉ ረክበው ምህናት ምስለ ድራሰት አካዳምየት እንደ ተሓበረ እት ሄራር መንበሮሆም ምህም ክምሰልቱ እት ለሐብሮ ለራክባም ህለው ምህናት ክም አሳሰ እንደ ነስአው ድለ ምኖም ትጠለብ እግል ለአግዱ ዱልያም ክምሰል ህለው ገለድ በአው። ረኢስ ማሕበር ወጠን ጸማይም ኤርትርያ ሰይድ ወልደሚካኤል ስእለ ብተረቱ፣ ማሕበር ወጠን ሸባብ ወደረሰ ኤርትርያ መንጠቀት ሳዋ ወመአሰሳት ተዕሊም ውቁል እግለ ደረሰ ኩልየት ለነዝሙ ተእሂል ህግያ እሻረት ዶር ዐቢ ክምሰል ዲብ ሸርሕ እግል ዝያድ እግል ልተላለ ትፋነው። እት ደንጎበ እግለ ደረሰ ሸሃደት ወጀዋዝ ተህየባ። እት ሙዲርየት ድባርዋ ለትትረከብ መድረሰት አወላይት ወምግባይት ደረጀት ደቂ ጽንዓ እንደ ትመቃርሐያ እበ ለነስአያ መባደረት 100 ክናብ ናይ ድራሰት እብ ስዳይት ረክበያ። እግለ ትረከበት ስዳይት ዐዶታት ደቂ ጽንዓ፣ ዐዲ በልሕ፣ ጩዓት፣ ጽዕንቶ፣ ዐዲ ናህባይ፣ ዐዲ ሐርቦ ወዐዲ ኩኑኤል ዝያድ 234,000 ነቅፈ ክምሰል አፍገረው ወኪል ኤሪና ሐበረ። እት ዐደት ለሰለሞት ምን መክተብ ተዕሊም ሙዲርየት ድባርዋ ሙሽርፍ ተክለሚካኤል ተስፋይ ስካን ለዐዶታት ለነስአው መባደረት ዲብ ልሐምድ፣ ስካን ሽከቲ 50፣ ስካን ዐዲ ባሮ ህዬኒ 85 ከነበተ ሐቴካ ከእት ዐዳ እተ ትትረከብ መድረሰት ክምሰል ትበረዐቱ ሐበረ። መስኡል ውሕደት ከደማት እጅትማዕየት አሰይድ አብርሃም ዮሴፍ እብ ተረቱ፣ ሸዐብ ክሱት ለሀለ አብካት እብ ዋጅብ እግል ልትነፈዕ ቡ ወአጀኒቶም እግል ለአትናይቶ፣ እት ሕፍዘት ሙምተለካት ወለናቅስ እግል ልትመም መትሐሳር እግል ልግባእ ትፋቀዳ። እት መድረሰት አወላይት ወምግባይት ደረጀት ደቂ ጽንዓ እትሊ ወክድ እሊ እብ ርትብት ገበይ ለደርሶ 1161 ደረሳይ ህለው። እብ ተውሳክ እግል 56 ደረሳይ ከደማት ረውደት ተህይብ። ደቂ ጽንዓ ምን ድባርዋ እብ እንክር ምውዳቅ ጸሓይ 18 ኪሎ ሜትር ትረይም። ሓይሳም መተቅብለትና ዲብ አክባር ካርጅ እግል ንትዓዴ። መርሐባ ብኩም። ቻይና፣ ፓኪስታን ወኢራን ብክር ክምሰልቱ ለትሸርሐ እት ጋብሆት እርሃብ ለረከዘ ህድግ ሱላሲ እት ዮም 7 ጁን ሰርገለያ። እተ ዲብ መዲነት ቤጂንግ ለትሰርገለ ህድግ ወካይል ሰልሲተን ለድወል እት ሓድር ተየልል አምን መንጠቀት ህድግ ክምሰል ወደው ሕኩመት ቻይና እተ ለአፍገረቱ ሸርሕ ሐበረት። ክምሰል ፍገሪት ናይ እሊ ህድግ እርሃብ እግል ጋብሆት ወመስኩበት እግል አድመኖት ለገብእ ወራታት ሸክል መአሰሲ እግል አጽበጦቱ እት መፋሀመት ክምሰል ትበጽሐ ሕኩመት ቻይና እተ ለአፍገረቱ ሸርሕ ወደሐት። እተ ሐልፈ ወርሕ ማዮ ፓኪስታን ሕድ ለሸብህ ህድግ ሱላሲ ምስል ቻይና ወአፍጋኒስታን እት መዲነት እስላማባድ ክምሰል ወዴት ተቃሪር ለአፍህሞ። ሩስያ ወስዑድያ ዕላቀተን እት መጃላት ትጃረት ወስናዐት እግል ለአደቅበ ክምሰልቱ ሐበረያ። ክልኢተን ለድወል እሊ ለሸርሐያ፣ ረኢስ ቭላድሚር ፑቲን ወወሊ ለዐሀድ መሐመድ ቢን ሱልማን ምን 8 ጁን ዲብ ዮም 8 ጁን እብ ተለፎን እተ ለወደው ህድግ ቱ። ክልኢቶም ለሜርሐት እብ ፍንቱይ እት መጃል ፔትሮል ዝያድ ክምሰል ሀድገው ዒማታት አክባር ሸርሐያ። አንፋር ድወል ሙነዘመት ናይላ ፔትሮል ለአፈርያ ወሩስያ ለትትረከብ እተን ወሰብ ሽርከታ ፈርያተን እግል አንቀሶት ለለአተቅድር ወሱክ እትፋቅ ክምሰል ፈረመያ ልትአመር ዲብ ገብእ፣ ሜርሐት ሩስያ ወስዑድያ የኒ እት ፈዓልየት ናይላ እትፋቅ ክምሰል ሀድገውማ ትሸርሐ። 13 ሳብታት አዕዳእ ወ10 ሰብ ሽርከት ለትከምክም ሙነዘመት ፔትሮል ለተአፈሬ ወለትነዴ ኦፔክ እብ ወግም 40 ምእታይት ፈርያት ፔትሮል ዓለምና ለትገልብብ ክምሰልተ ልትሸራሕ። ቅዋት አምን እስራኤል ዮም 8 ጁን እት ፈለስጢን መዲነት ራመላህ ዐመልየት ዋስዐት ክምሰል አጅረው ምን ድዋራት ለትረከበ ሐብሬ ለአፍህም። እበ ዐመልየት ዐስሮታት ፈለስጢንይን ክምሰል ተሓከሩ ወአብያት ብዙሕ ክምሰል ነዳ ሰብ መዝ እዳረት ፈለስጢን ሕቡራም ህለው። ለዐመልየት አተላላይ ናይላ እስራኤል ፈለስጢንይን ትወድዩ ለጸንሐት ዐመልያት ዐስከርየት ክምሰልቱ ለሸርሐት ሐረከት ጅሃድ መርባት ክምሰል ተቀስን ሕዝርት ህሌት። እስራኤል እትለ ሰነት እለ እበ ለወዴቱ ዐመልያት ዐስከርየት ወህጁም ሐድ 160 ፈለስጢንይን ክምሰል ትቀተለው ተቃሪር ለአፍሀሞ። ሙነዘመት መጅልስ ቅራን ምን ሰቂቅ ወኬን እት እስራኤል ምስዳር ምን ኢነስአት ምን ብዝሓት ጀሃት አትዐገቦት ሳድፍ ህላ። ከግድም ሓይሳም ወሓይሳት መተቅብለትና እግል ለሰዓት ላለዳለ አኽባር ቀበታት ወኻርጅ ዲብላ ትማም ለና መታብዓትኩም ዲብ ሐምድ አርእስ አኽባር እንደ ሰራሕ እንደ ደገምኮ እግል እሳረሕ ምንኩም። እት እስብዳልየት ኦሮታ እግል አጀኒት ዐመልያት ልብ ገብእ ሀላ። እት ሙዲርየት ዐዲ ቀይሕ ካልኣይት ፍዲት ሰረጣን ርሕም 90 ምእታይት ስርግልት ክምሰል ዐለት ሸርሐ። እት ኩልየት ማይ ነፍሒ 326 ደረሳይ እብ ለትፈናተ ምህናት ዳሕረው። ቻይና፣ ፓኪስታን ወኢራን እት ጋብሆት እርሃብ ለረከዘ ህድግ ሰርገለያ። ሩስያ ወስዑድያ ዕላቀተን እት መጃላት ትጃረት ወስናዐት ክምሰል ለአደቅበ ሐበረያ። ቅዋት አምን እስራኤል እት ራመላ ዐመልያት ዋስዐት ክምሰል አጅረው ተሸርሐ። ንሐንዮ።